10 ଇଞ୍ଚ ବର୍ଡରରେ ଷ୍ଟାର। ମଷ୍ଟାର୍ଡ ୟେଲୋ, ତାର ସାଙ୍ଗେ ସାଙ୍ଗେ କଫି ବର୍ଡର। ବହୁତ ହି ସୁନ୍ଦର କଲେକ୍ସନ ଦେଖୁନ୍, ମସ୍ତ ଲାଗବା। ମାତ୍ର 6600 ଟଙ୍କା ରହେବା, ହେଲା। 6600। 6600 ଟଙ୍କା ଦେଖୁନ୍। ଏଇ ଗୋଟେ ଅଫର ଶାଢ଼ୀ। ଅଫର ଶାଢ଼ୀ, ଶଙ୍ଖର, ଯେନ୍ଟା କି 8000, 9000 ଟଙ୍କା ଯେନ୍ଟା ପଡୁଥିଲା। ଦେଖୁନ୍, ଆଞ୍ଚଲ ଆସବା, ମହୁଲ ବେଟାର ଆଞ୍ଚଲ ହେଲା। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଫିର୍ ଆସବା। ୱାର୍କ ବି ଆସବା। ଏଇଟା ତାର ଫୁଲ ବଡି। ଏଟା ପୁରା ବଡି ଦେଖୁନ୍। ଦୁଇ ପିସ୍ ଅଛେ ମାତ୍ର। ଦେଖୁନ୍, ବଢ଼ିଆ ଲାଗବା, ମାତ୍ର 6800 ଟଙ୍କା ଲାଗବା। 6800ରେ ଶଙ୍ଖ। ଦେଖୁନ୍, 8000 ଟଙ୍କାର ଶାଢ଼ୀ, ଇହା 6800 ପ୍ଲସ୍ ମହୁଲ ବେଟା ଆଞ୍ଚଲ ସାଙ୍ଗେ ଆସବା। ଏଇ କଲେକ୍ସନ ମାନେ ହିଁ ଦେଖମା। ଦେଖୁନ୍, ଆଞ୍ଚଲ। ଦେଖୁନ୍, ପୁରା ଫୁଲ ବଡି ଦେଖୁନ୍। ଫୁଲ ବଡିଟା। ଇଟା ମାନଟା ସବୁ ଶାଢ଼ୀ ଥି 500, 600, 700 ଟଙ୍କା ଲେଖା କମି ଯାଇଛେ ଦେଖୁନ୍। ଇଟା ଆପଣଙ୍କୁ ପହଲାରୁ 6300 ଲେଖା ପଡୁଥିଲା। ହଁ। ବାକି ଇହାଦେ ଆପଣଙ୍କୁ ମାତ୍ର 5600 ଟଙ୍କା ଲାଗବା, ହେଲା। 5600। କୋଉ ଟାଇପର କନସେପ୍ଟର ଶାଢ଼ୀ ମାନେ ଦେଖମା, ଯେନ୍ଟା କହୁଥିଲି ଭିଡିଓରେ ଦେଖୁନ୍। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ହେଭି ଆଞ୍ଚଲ ବି ହେ। ଦେଖୁନ୍, ଫୁଲ ବଡି, ମସ୍ତ ଲାଗବା। ଇତାର ରେଟଟା ଆପଣ ଟିକେ ମାରି। ଦେଖୁନ୍, ନୂଆ ଥିମ୍, ଯେନ୍ଟା କି ଆମର ବର୍ଷା ସିଜନ ଆସବା କିଛି ମାସେ 1.5 ମାସରେ। ଦେଖୁନ୍, ଆଞ୍ଚଲ, ଆଞ୍ଚଲ, blouse piece. Blouse piece plain ଆସବା। ଆର୍ ସବୁ କନସେପ୍ଟ ବାଲା ଶାଢ଼ୀ ମାନେ ଦେଖୁନ୍। ପୁରା ଇ ଶାଢ଼ୀ ମାନେ ଆପଣ ମାନେ ମାର୍କେଟରେ ବହୁତ ଗୁଟେ ଦୁଇଟା ଜାନୁ ଯେନ୍ଟା ଦେଖବାର୍ କେ ମିଲୁଥିଲା। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେରିକେ ପହଞ୍ଚିଲୁନ ରେମୁଣ୍ଡା ଗାଁର ସୁଜିତ ମେହେର ଭାଇଙ୍କର ଦୁକାନକେ, ଯେନ୍ ଜାନୁ ସମ୍ବଲପୁରୀ ଶାଢ଼ୀ ପ୍ରତ୍ୟେକ ହପ୍ତା ନୂଆ ହିଁ ଡିଜାଇନ ଦେଖାସନ୍। ଆଉ ମାର୍କେଟ ପ୍ରାଇସ୍‌ନୁ ପୁରା ଅଫର ପ୍ରାଇସ୍‌ରେ ହିଁ ଦେସନ୍, ଆଉ ଯେନ୍ ରେଟ୍‌ରେ ଦେସନ୍ କେ ଦେଇ ବି ନା ପାରନ୍। ଆଉ ସବୁବେଲେ ଫ୍ରେଶ୍ ଆଉ ନ୍ୟୁ କଲେକ୍ସନ୍ ତାଙ୍କର ଭିଡିଓରେ ଦେଖବାର୍ ଲାଗି ମିଲସି। ଆଉ ଆଜିକା ବି ସ୍ପେଶାଲ ଭିଡିଓଟେ ହେନ୍ତା ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖିକି ବହୁତ ହି ପସନ୍ଦ କରବେ। ଆଉ ନୂଆ ନୂଆ ଖାସ୍ କଲେକ୍ସନ୍ ଆସିଯାଇଛେ। ତ କେନ୍ତା କଲେକ୍ସନ୍ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେନ୍ ନୂଆ କରି ୟୁଟ୍ୟୁବରେ ସବସ୍କ୍ରାଇବ୍ କରୁନ୍, ଫେସବୁକ୍ ପେଜ୍‌କେ ଫଲୋ କରୁନ୍। ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସଟା ଫିର୍ କହିଦଉନ୍। ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍। ଆଉ ଆମର ଯେନ୍ଟା ଦୁକାନର ଲୋକେସନ ହଉଛେ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ, ଭେଡ଼େନ ବ୍ଲକ। ଭେଡ଼େନ ବ୍ଲକ ଆର୍ ରେମଣ୍ଡା। ଆଉ ପୁରା ଆମର ପ୍ରପର ଲୋକେସନଟା ହଉଛେ ଯେନ୍ଟା କି ଦୁକାନଟା ଯେନ୍ନୁ ଅଛେ, ରେମଣ୍ଡା ଗାଁର ହାଟପଦା ସମଲେଇ ମନ୍ଦିର। ସମଲେଇ ମନ୍ଦିର। ଆର୍ ସମଲେଇ ମନ୍ଦିର ପାଖେ ନ ହିଁ ଗୁଟେ ମାହେଶ୍ୱରୀ ମନ୍ଦିର ଅଛେ, କୁଷ୍ଟାପଡ଼ା ରାସ୍ତାରେ ହିଁ ଅଛେ ସେଇଟା ଲାଗିକରି। ତ ଆପଣ ଜଷ୍ଟ ଟିକେ ଆସିବେଲେ ଦୁଇଟା ମନ୍ଦିର ପଡ଼ବା, ଦୁଇଟା ମାହେଶ୍ୱରୀ ମନ୍ଦିର, ଦୁହି ମନ୍ଦିର ଡେଗବେ କି ନା ଡେଗବେ, ଆମର ଦୁକାନଟା ପଡ଼ବା, ଯେନ୍ଟା କି ପୂଜା ହ୍ୟାଣ୍ଡଲୁମ୍ ହେ। ତ ଆଉ ଯଦି ବି ଆସୁଛନ୍, କନଫ୍ୟୁଜନ ରହେଲା ଆଡ୍ରେସ, ଭାଇଙ୍କ ନମ୍ବର ଦିଆହେଇଛେ, କଲ୍ କରିବେ। କଲ୍ କରି ଆସଲେ ବି ହେବା। ଭାଇ ତ ନିଜେ ଆପଣଙ୍କୁ ରିସିଭ କରବାର୍ ଲାଗି ବି ଅଛନ୍, ଆଉ ଆପଣଙ୍କୁ ନା ତ ରାସ୍ତା ବତେଇ ଦେବେ, ଆରାମ ସେ ଆସିକି ଆପଣ। ଅନଲାଇନ ବି ସୁବିଧା ମାନେ ଅଛେ ଇହାଦେ, ମାନେ କଷ୍ଟମର ମାନେ ଦେଖୁନ୍, ଇହାଦେ ସମସ୍ତଙ୍କୁ 2-3 ଦିନ ବି ମିଲି ଯାଉଛେ। ବେଶ, 2-3 ଦିନ ବି ସମସ୍ତଙ୍କୁ ମିଲି ଯାଉଛେ। ମାନେ ଆଡ୍ରେସ ସ୍କ୍ରିନଶଟ ମାରବେ, ଯେନ୍ଟା ପସନ୍ଦ ଲାଗବା, ଆଡ୍ରେସ ମାନେ ଦେଲେ ଡାଇରେକ୍ଟ ଆପଣଙ୍କୁ ହୋମ ଡେଲିଭରି ହେବା ବାଇ ପୋଷ୍ଟ ୟା ତ DTDC ଦ୍ୱାରା। DTDC courier ଦ୍ୱାରା ବି ଆପଣଙ୍କୁ ଘର ଯାକ ପହଞ୍ଚିଯିବା। ତ ଭାଇ, ଆଜିର କଲେକ୍ସନ କାଣା ରହେବା? ଏରର ଯେନ୍ଟା କି ରଜ ଆଉ ଆମର ଯେନ୍ଟା ଷଷ୍ଠୀ, ଇଟା ମାନଟା ତ ଇହାଦେ ଯେନ୍ଟା ଆସୁଛେ ଆମର ଓକେଜନ ମାନେ, ତ ହେଇ ଟାଇପର, ହେଇ ମାନେ ଫେଷ୍ଟିଭାଲ ଏଇ ଦେଖମା। ସେଇ ହିସାବେ ଆଜି ବି ଅଫରଟା ଆମର ରେମଣ୍ଡା ଗାଁରେ କି ନା ସବୁନୁ ଡିଫରେନ୍ସ କଲେକ୍ସନ। ଆପଣ ରେମଣ୍ଡା ଗାଁର ଯେତ୍କି ବି ଦୁକାନ ଅଛେ ବୁଲି ନେବେ, ଦେନ୍ ଆମର ପାସ୍‌କେ ଆସବେ। ତ ସବୁନୁ ଆମରଟା 90% ପୁରା ଡିଫରେନ୍ସ କଲେକ୍ସନ ହେବା, ଯେନ୍ଟା କି ଆମର ଇ ଜାଗାନୁ ନାଇଁ ରଖନ୍, ତାର ସାଙ୍ଗେ ସାଙ୍ଗେ ଆମର ଦୁକାନର ଶାଢ଼ୀ ବାକି ଜାଗାରେ ସପ୍ଲାଏ ନାଇଁ ହେଇପାରେ, ହେନ୍ତି କଲେକ୍ସନ ମାନଟେ। ହେନ୍ତା କଲେକ୍ସନ ମାନେ ଆଜି ଦେଖବାର୍ ଲାଗି ମିଲବା। ଆଜି ଦେଖମା, ଆମେ ଫାର୍ଷ୍ଟ ଷ୍ଟାର୍ଟିଂ କରମା କଟନ ପାଟନୁ, ଯେନ୍ଟା କି ବହୁତ ଡିମାଣ୍ଡ ଥିଲା ଇତାର। ହଁ, କମ ସେ କମ ଭାଇ ରିଲ୍ସ ବନେଇଥିଲା ଗୁଟେ। 12-15 ପିସ୍ ଅର୍ଡର ଥିଲା। ସେ ରିଲ୍ସନୁ ହିଁ ଆସିଥିଲା, ପଲେଇ ଗଲା ନା ଦୁଇଟା। କାଲି ବିହା କରିଆ ନେଇ ଗଲେ ନ। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ଆସବା ହେଲା। ଅଲ୍ ଓଭର ଦେଖୁନ୍, ବଡି ଫୁଲ ବଡି ଦେଖୁନ୍। ମାତ୍ର 6700 ଟଙ୍କା ଲାଗବା। 6700? 6700 ଟଙ୍କା। ଦେଖୁନ୍, ଫେର୍ ରେଟ୍ କମି ଯାଇଛେ। ସେଥି ଲାଗି ତ ଏତ୍କି ଡିମାଣ୍ଡ ହଉଛେ, 6700ରେ ଦେଖୁନ୍, ଆପଣ ନେଇ ପାରବେ। ଦେଖୁନ୍, ଏଇଟା ରାମା ଗ୍ରୀନର, ଏଇଟା ବି ପୁରେଇ ନା ହେଇ, ଯେନ୍ଟା କି ସବୁ ନ୍ୟୁ ଷ୍ଟକ୍ ହିଁ ଆସିଛେ। ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଏଇଟା ତାର ଫୁଲ ବଡି ଦେଖୁନ୍, ବଢ଼ିଆ ଲାଗବା। ଏଇଟା ଆସବା ଆପଣଙ୍କୁ 7700। 7700, 7700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍ ଆସଲା। ଏଇଟା ଗୋଟେ ନୂଆ କଲରଟେ ଆସି, ଏଇଟା ପିଙ୍କ କଲର ଯେନ୍ଟା ଆସିଥିଲା। ପିଙ୍କ କଲରର ତ ଷ୍ଟକ୍ ଆଉଟ୍ ବି ହେଇଗଲାନ। ଏଇଟା ଗୋଟେ ନୂଆ କଲର ଅଛି ଦେଖୁନ୍। ଏଇଟା ତାର ୱାର୍କ ବି ଆସବା ହେଲା, ବ୍ଲାଉଜ ୱାର୍କ। ଦେଖୁନ୍, ବଢ଼ିଆ ଲାଗବା, ମସ୍ତ କଲେକ୍ସନ। ବହୁତ ବଢ଼ିଆ ଲାଗବା। ଏଇଟା ବି ମାତ୍ର 7700ରେ କଟନ ପାଟ ପାଇବେ, ବ୍ଲାଉଜ ପିସ୍ ୱାର୍କ ନାଇଁ ଦେଖୁନ୍। ଦେଖୁନ୍, ଏତ୍କି ଶସ୍ତାରେ କାହିଁ ମିଲେ ନାଇଁ? ନା ମିଲେ। ପୁରା ଗ୍ୟାରେଣ୍ଟି ଦେମି, ଆପଣ ଜଣଙ୍କର ଦି ଜଣଙ୍କର ଭିଡିଓ ବି ଦେଖବେ ତ ଏତ୍କି ରେଟ୍‌ରେ ନାଇଁ ପାନ୍। ନାଇଁ ପାନ୍। ଦେଖୁନ୍, ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ହେଭି ଆଞ୍ଚଲ ଆସବା। ପୁରା ଭରି ଭରି କାମ, ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ବଢ଼ିଆ ଲାଗବା, ଫ୍ୟାନ୍ସି ବର୍ଡର ଗୋଟେ ନୂଆ ବର୍ଡରରେ ଅଛେ। ଆଉ ପୁରା ଫୁଲ ବଡି ୱାର୍କଟା ଟେରାକୋଟା ହେ, ଦେଖୁନ୍। ମଷ୍ଟାର୍ଡ ୟେଲୋରେ ଆସବା, ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଏଇଟା ଆପଣଙ୍କୁ ଆସବା 9800 ଟଙ୍କା, ହେଲା। 9800। 800, ଦେଖୁନ୍, 9800 ଟଙ୍କାରେ ଆପଣ ନେଇପାରିବେ ସୁନ୍ଦର କଲେକ୍ସନ ମଷ୍ଟର୍ଡ ୟେଲୋରେ। ଇଟା ମାନଟା ଇହାଦେ ରେଟ୍ ମାନେ ସବୁଥି ଟିକେ ଟିକେ କମି ଯାଇଛେ, ଯେନ୍ଟା କି ଇହାଦେର ଟାଇମର ଫାଇଦା ଉଠଉନ୍, ଯେନ୍ଟା କି ଏ କମ୍ ରେଟ୍ର ଫାଇଦା ଉଠଉନ୍। ଦେଖୁନ୍, ବଢ଼ିଆ ଲାଗ୍ବା ଇଟା। ଆଚ୍ଛା। ବ୍ଲାଉଜ ପିସ୍ ପ୍ଲେନ୍ ଆସବା, ଯେନ୍ଟା ଆଗରୁ 3800 ଟଙ୍କା ପଡୁଥିଲା, 3800, 3900 ଟଙ୍କା ଯେନ୍ଟା ପଡୁଥିଲା, ଇହାଦେ ଆପଣଙ୍କୁ ମାତ୍ର 3600 ଟଙ୍କା ଲାଗ୍ବା, ହେଲା। 3600 ଟଙ୍କା। 3600 ଟଙ୍କା, 300 ଟଙ୍କା ପୁରା ଡିସକାଉଣ୍ଟ ହେଇଯାଇଛେ, ଦେଖୁନ୍। ଆଉ ଇଟା ଦେଖୁନ୍, ଇଟା ବି ଆସବା, ଇତାର ୱାର୍କ ବାଲା ବି କେନ୍ କେନ୍ଟା ଅଛେ, ଦେଖମା ହେଟା ବି। ଦେଖୁନ୍, ଆଚ୍ଛା। ଇଟା ତାର ବ୍ଲାଉଜ ଆସବା, ଇଟା ଯେନ୍ଟା 4100, 4200 ପଡୁଥିଲା, ଦେଖୁନ୍, ବଢ଼ିଆ ଲାଗ୍ବା। ବ୍ଲାଉଜ ପିସ୍ ୱାର୍କ। ଇଟା ଆପଣଙ୍କୁ ମାତ୍ର ଇହାଦେ 3800 ଟଙ୍କାରେ ଆସବା, ହେଲା। ଫିର୍ ବ୍ଲାଉଜ ପିସ୍ ୱାର୍କ ଥାଇକରି। ବ୍ଲାଉଜ ପିସ୍ ୱାର୍କ ଥାଇକରି। 3800। ତାପରେ ତାପରେ ଦେଖମା। ଇଟା ଗୁଟେ ଦେଖୁନ୍, ଆସଲା ନୂଆ କଲେକ୍ସନଟେ, ପ୍ଲେନ୍ ବର୍ଡରର। ଇହାଦେ ପ୍ଲେନ୍ ବର୍ଡରର କିଛି କଲେକ୍ସନଟା ଦେଖମା, ତାପରେ ଫେର୍ ଉଁଚା ଉଁଚା ରେଟ୍କେ ଯିମା। ଦେଖୁନ୍, ଇଟା ଗୁଟେ ବଢ଼ିଆ ଲାଗ୍ବା। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନଟା, ମାତ୍ର 3400 ଟଙ୍କା ଲାଗ୍ବା, ହେଲା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 3400 ଟଙ୍କାରେ ଆପଣ ନେଇପାରିବେ। ଇଟା ଗୁଟେ ଦେଖୁନ୍, ଆସଲା ସ୍ୱାକୁଡ଼େ ସ୍ୱାକୁଡ଼େ କପଡ଼ା ଏ, ଆର୍ କାମ ବି ପୁରା ଫିନିସିଂ ସାଙ୍ଗେ ଅଛେ ଇଟା, ଯେନ୍ଟା କି ଦେଖିକି ବହୁତ ହି ପସନ୍ଦ କରବେ। ଦେଖୁନ୍, ଇଟା ବଢ଼ିଆ ଲାଗ୍ବା ଆଞ୍ଚଲ। ଆଉ ପୁରା ଆଉ ଇଟା ତାର ଫୁଲ୍ ବଡି ଦେଖୁନ୍, ପୁରା କ୍ୱାଲିଟି ଜିନିଷ ଇଟା। କପଡ଼ା ଦେଖବାନ୍ ଗୁଟେ ଅଲଗା ଲାଗ୍ବା, ଗୁଟେ ହାତୁ ଛୁଇଁ କରି ଗୁଟେ ଅଲଗା ଲାଗ୍ବା ଇଟା। ସ୍ୱାକୁଡ଼େ ସ୍ୱାକୁଡ଼େ କପଡ଼ା, ମାତ୍ର 3600 ଟଙ୍କା ଲାଗ୍ବା, ହେଲା। 3600 ଟଙ୍କାରେ ଦେଖୁନ୍ ଆପଣ ନେଇ ଏଇଟା ତାର କଲର ଅପସନ୍ ଗୁଟେ ଆସବା। ଦେଖୁନ୍, ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା। ସୁନ୍ଦର ଅଛି ଦେଖୁନ୍ କଲର। ଏଇଟା ଗୁଟେ ଡୁଏଲ କଲରରେ ଗୁଟେ ଆସିଛେ, ନୂଆ କଲେକ୍ସନଟିଆ, ମସ୍ତ ଲାଗ୍ବା ଏଇଟା ବି। ମାନେ ପାଟ ଲେଖେ ପୁରା ଫିଲ୍ ହେବା। ଆଉ ପୁରା ଗୁଟେ ହିସାବେ ଅଫିସିଆଲି ପ୍ୟାଟର୍ନ ଟାଇପର ବନେଇଛେ ଏଇଟା। ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍। ଆଞ୍ଚଲ। ତାର ଫୁଲ୍ ବଡି ଦେଖୁନ୍, ବହୁତ ସୁନ୍ଦର ଲାଗ୍ବା, ଡୁଏଲ କଲରରେ ଅଛି, ସାଇନିଂ ବାଲା। ଦେଖୁନ୍, ମାତ୍ର ଏଇଟା ଆପଣଙ୍କୁ ପଡ଼ବା 3700 ଟଙ୍କା, ହେଲା। 3700, 3700 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ କଲେକ୍ସନ। ଏଇଟା ଗୁଟେ ଦେଖୁନ୍ ଆସଲା, ବଢ଼ିଆ କଲେକ୍ସନଟିଆ, ମସ୍ତ ଲାଗ୍ବା ଏଇଟା। ଦେଖୁନ୍। ଦେଖୁନ୍ ଆଞ୍ଚଲ। ଏଇଟା ତାର ଆଞ୍ଚଲ ଆସବା। Blouse piece. ଆଉ ଏଇଟା ତାର ଫୁଲ୍ ବଡି ଦେଖୁନ୍, ବଢ଼ିଆ ଲାଗ୍ବା। ଏଇଟା ଆପଣଙ୍କୁ ଆସବା ମାତ୍ର 3900 ଟଙ୍କା, ହେଲା। 3900 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ ସୁନ୍ଦର କଲେକ୍ସନ। ଏଇଟା ଗୁଟେ ଦେଖୁନ୍ ଆସଲା। ବହୁତ ହି ସୁନ୍ଦର କଲେକ୍ସନଟିଆ ଏଇଟା। ଦେଖୁନ୍, ଆଞ୍ଚଲ ଏଇଟା। ଦେଖୁନ୍ ଆଞ୍ଚଲ, ଏଇଟା କ୍ୱାଲିଟି ଆଞ୍ଚଲ ଆସବା। ଏଇଟା ତାର ଫୁଲ୍ ବଡି ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ। ମସ୍ତ ଲାଗ୍ବା, 3700 ଟଙ୍କା ଲାଗ୍ବା, ହେଲା। 3700, ଦେଖୁନ୍, 3700 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍, ପୁରା ଅଡ୍ ଟାଇପର କଲେକ୍ସନ ମାନେ। ପ୍ଲେନ୍ ବର୍ଡରରେ ଏନ୍ତା ଟାଇପର କଲେକ୍ସନ ମାନେ ପ୍ରାୟ ନାଇଁ ଦେଖିଥିବେ ଏଇ କଲେକ୍ସନ ମାନଟା। ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆର୍ କପଡ଼ା ତ ପୁରା ମୁଲାୟମ ଆସବା, ପୁରାପୁରି ସ୍ମୁଥ ଆସବା ଏଇ କପଡ଼ା ମାନଟା। ପିନ୍ଧଲା ଲେଖେ ଲାଗ୍ବା, ଦିହେଁ ଛୁଇଲା ଲେଖେ ନାଇଁ ଲାଗେ ଏଇଟା ଦେଖୁନ୍। ହେନ୍ତା କଲେକ୍ସନ। ବଢ଼ିଆ କଲେକ୍ସନ। ଏଇଟା ବି ଆପଣଙ୍କୁ ଆସବା ମାତ୍ର 3700 ଟଙ୍କା, ହେଲା। ଦେଖୁନ୍, 3700 ଦେଖୁନ୍ ଆପଣ ନେଇପାରବେ କଲେକ୍ସନ। ଏଇଟା ଗୋଟେ ୱାର୍କ ବାଲା ଦେଖମା। ପହଲାରୁ ବି ଏଇଟା ଗୋଟେ ଦେଖା ହେଇଛେ, ଯେନ୍ଟା ମାନେ ଏଇଟା ତାର ବ୍ଲାଉଜ ଆସବା, ହେଲା। Blouse piece. ଏଇଟା ତାର ବ୍ଲାଉଜ ହେ। ଆଉ ଇଆଡ଼େ ତାର ଏଇଟା ଆଞ୍ଚଲ ଆସବା, ଦେଖୁନ୍। ଆଞ୍ଚଲଟା ଦେଖୁନ୍, ବହୁତ ଗର୍ଜିୟସ୍ ଅଛି। ଫିନିସିଂ ୱାର୍କ ସାଙ୍ଗେ ବି ଅଛେ ଏଇଟା। ଦେଖୁନ୍, ଫୁଲ୍ ବଡି ବହୁତ ସୁନ୍ଦର ଲାଗ୍ବା। ଏଇଟା ପହଲାରୁ 4200 ଟଙ୍କା ପଡୁଥିଲା, ଏହା 400 ଟଙ୍କା ଫ୍ଲାଟ୍ ଡିସକାଉଣ୍ଟ ହେଇକରି 3800 ଟଙ୍କା ଲାଗ୍ବା, ହେଲା। 3800 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। କେତେ କେତେ ଇହାଦେ ଆମେ ଦେଖମା ପୁରା ୟୁନିକ୍ ପିସ୍ ମାନେ, ଇହାଦେ ଷ୍ଟାଣ୍ଡାର୍ଡ ବର୍ଡର ଦେଖମା, ଯେନ୍ଟା କି ୟୁନିକ୍ ପିସ୍ ମାନେ ସବୁ ଆସିଛେ ଦେଖୁନ୍। ଯେନ୍ଟା କି ଭିଡିଓରେ ଆମର୍ ରେମଣ୍ଡା ଗାଁରେ ହିଁ ଇ ଶାଢ଼ୀ ମାନଟା ଦେଖବାର୍ କେ ନାଇଁ ପାଇଥିବେ। ଏଇ କଲେକ୍ସନ ମାନେ ହିଁ ଦେଖମା। ଦେଖୁନ୍ ଆଞ୍ଚଲ, ଦେଖୁନ୍ ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା। ଇଟା ମାନଟା ସବୁ ଶାଢ଼ୀ ଥି 500, 600, 700 ଟଙ୍କା ଲେଖା କମି ଯାଇଛେ ଦେଖୁନ୍। ଇଟା ଆପଣଙ୍କୁ ପହଲାରୁ 6300 ଲେଖା ପଡୁଥିଲା। ହଁ। ବାକି ଇହାଦେ ଆପଣଙ୍କୁ ମାତ୍ର 5600 ଟଙ୍କା ଲାଗ୍ବା, ହେଲା। 5600। 5600, 700 ଟଙ୍କା ଡିସକାଉଣ୍ଟ। 700 ଟଙ୍କା ପୁରା ଡିସକାଉଣ୍ଟ ଦେଖୁନ୍, ଫ୍ଲାଟ୍ ଡିସକାଉଣ୍ଟ ମିଲି ଯାଉଛି ଆଗର ରେଟ୍ରେ। ଆଗ ଆମେ ବି ଛାଡ଼ିଦେଲା କେତେ ଥିଲା ଦେଖୁନ୍, ଏଇ ସେ ରେଟ୍ ମାନେ ଜାନି କେତେ କେତେ କମି ଯାଇଛେ ଯେ। ଏଇଟା ଗୋଟେ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ପୁରା ବଡ଼ ଆଞ୍ଚଲଟେ ଆସବା। ଆଉ ତାର ଫୁଲ୍ ବଡି ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଯେନ୍ଟା 6500 ଟଙ୍କା ପଡୁଥିଲା, ଏଇଟା ଇହାଦେ ଆପଣଙ୍କୁ 6000 ଟଙ୍କା ଲାଗ୍ବା ମାତ୍ର। ଓନ୍ଲି 6000 ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର, ହେଲା। ଏଇଟା ଗୋଟେ ଦେଖୁନ୍ ଆସଲା ଇତାର। ଏଇଟା ମୋର୍ ପାସେ କାଲିକା ବହୁତ ପିସ୍ ଥିଲା, ସବୁ ପଲେଇ ଗଲାନ, ଲାଷ୍ଟ ଗୋଟେ ପିସ୍ ହିଁ ଅଛେ। ପିଙ୍କ କଲର୍ ଆସିଥିଲା, ଗ୍ରୀନ୍ କଲର୍, ରାମା ଗ୍ରୀନ୍, ସବୁ ଆସିଥିଲା। ଦେଖୁନ୍ ଆଞ୍ଚଲ, ତାର ଫୁଲ୍ ବଡି ଦେଖୁନ୍, 6000 ଟଙ୍କା ମାତ୍ର, 6500 ଶାଢ଼ୀ 6000 ଟଙ୍କା ମାତ୍ର। ଦେଖୁନ୍, 6000 ଟଙ୍କାରେ ଦେଖୁନ୍ ଏନ୍ତା ଶାଢ଼ୀ ଆପଣମାନେ କାହିଁ ଖୁଜବେ ବେଲେ ବି ନାଇଁ ପାନ୍, ଇହାଦେ ମିଲୁଛେ ହେଲେ ନେଇ ଯାଇଥାଉନ୍। ଦେଖୁନ୍, ଆପଣ ପକ୍ଷୀରାଜର ଷ୍ଟାଣ୍ଡାର୍ଡ ବର୍ଡର ସବୁ ଜାନୁ 6.5 ପ୍ଲସ୍ ଦେଖିଥିବେ। ଦେଖୁନ୍, ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ବହୁତ ହି ବଢ଼ିଆ ଲାଗ୍ବା। ହଁ, ବଢ଼ିଆ, ବହୁତ ହି ଯେନ୍ଟା ଆଗରୁ 6.5 ପ୍ଲସ୍ ଥିଲା, 7, 7.5 ବି ଥିଲା ଯେନ୍ଟା କି, ଇହାଦେ ଆପଣଙ୍କୁ ଇ ଶାଢ଼ୀଟା ମାତ୍ର 6500 ଟଙ୍କା ହିଁ ଲାଗ୍ବା। 6000 ଟଙ୍କା। 6000 ଟଙ୍କା, ଦେଖୁନ୍। 6000 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଦେଖୁନ୍, ଇ ଶାଢ଼ୀଟା ଯେନ୍ଟା କି ପହେଲାରୁ 7500 ଟଙ୍କା ପଡୁଥିଲା। ମସ୍ତ ଲାଗ୍ବା, ଦେଖୁନ୍। ଦେଖୁନ୍ ଆଞ୍ଚଲ। ଆଉ ପୁରା ମସ୍ତ ଲାଗ୍ବା। ଇତାର ତିନିଟା ଚାରିଟା ଗ୍ରେ କଲର, କଲରା ଯାହା ବି ଥିଲା ସବୁ ପଲେଇ ଗଲାନ କାଲିକା। ଦେଖୁନ୍, ମସ୍ତ ଲାଗ୍ବା। ଇଟା ପହେଲାରୁ 7500 ଟଙ୍କା ଥିଲା। ଇହାଦେ ଆପଣଙ୍କୁ ପଡ଼ବା ମାତ୍ର 6600 ଟଙ୍କା। ଦେଖୁନ୍। 6600ରେ ପୁରା। 6600 ଟଙ୍କା ଦେଖୁନ୍ ଆସବା। ଦେଖୁନ୍, 6600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଇଟା ଗୁଟେ ଦେଖୁନ୍ ଆସଲା କଲେକ୍ସନ, ମସ୍ତ ଲାଗ୍ବା। ଇଟା ଗୁଟେ ଦେଖିଥିଲା ଯେନ୍ ତାର ଗୁଟେ କଲର ଅପସନ୍ ଇଟା। ବେଶ, ପୁରା କ୍ୱାଲିଟି ଲାଗ୍ବା। ନାଇଁ, ଇଟା ତାର ମାନେ ଧଡ଼ିଟା ମାଛ ଧଡ଼ିରେ ଅଛି। ମାଛ ଧଡ଼ି ଅଛି। ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା, ମାତ୍ର 6200 ଟଙ୍କା ଲାଗ୍ବା, ହେଲା। 6200, 6200 ଟଙ୍କାରେ ଦେଖୁନ୍ ଆପଣ। ଏଇଟା ଦେଖୁନ୍ ପ୍ରିନ୍ସେସ୍ ଶାଢ଼ୀ, ଏତାର ରେଟ୍ ପହଲାରୁ 7.5, 8000 ଟଙ୍କା ଥିଲା। ଯେତେବେଲେ ମାନେ ନୂଆ ବାହାରିଥିଲା ଏଇଟା, ଆର୍ ସାବିତ୍ରୀ ବ୍ରତ ଟାଇମରେ ହିଁ ବାହାରିଥିଲା ଏଇଟା। ଦେଖୁନ୍, କ୍ୱାଲିଟି ଜିନିଷ ହେ, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା ପୁରା। ଇହାଦେ ଆପଣଙ୍କୁ ପଡ଼ବା ମାତ୍ର 6900 ଟଙ୍କା, ହେଲା। 6900, ଦେଖୁନ୍, 6900। 500 600 ଟଙ୍କା ସବୁ ଶାଢ଼ୀ ନୁ ଡିସକାଉଣ୍ଟ ହେଇଛେ। ଇ ଶାଢ଼ୀର ମୁଇଁ ରିଲ୍ସ ବନେଇଥିଲି ବୋଧେ, 7200 କି କେତେ ଥିଲା। ଦେଖୁନ୍ ଆଁଚଲ, ଏଟା ତାର ଫୁଲ୍ ବଡି ଦେଖୁନ୍। ବଡି ଦେଖୁନ୍, ବହୁତ ବଢ଼ିଆ। ସେମ୍ ଶାଢ଼ୀ ଦେଖୁନ୍, ଇହାଦେ ଆପଣଙ୍କୁ ସେଟା 400 ଟଙ୍କା କଟି କରି 6800 ଟଙ୍କା ହେଇଛେ। ଇହାନି ପୁରା ରେଟ୍ ଉତରି ଯିବ ବୋଲୁନ୍, ସବୁ ଶାଢ଼ୀ। ଉତରି ଯାଇଛେ, ଦେଖୁନ୍। ଯେ ଶାଢ଼ୀ ଘିନବେ ଫାଇଦାରେ ରହେବେ ପୁରା। ଦେଖୁନ୍, ଏଟା ଜଙ୍ଗଲ ଡିଜାଇନ, ଜଙ୍ଗଲ ଥିମ୍ ଅଛେ। ଆନିମଲ ଥିମ୍, ଜଙ୍ଗଲ ଥିମ୍‌ରେ ଅଛେ। ଇତାର ଆମର ଇ କଲେକ୍ସନଟା ଆମର ପାଖେ ଇହାଦେ ତିନଟା କ୍ୱାଲିଟି ଅଛେ। ଦେଖାମା ହେଟା ବି, ବ୍ଲାଉଜ ପିସ୍ ୱାର୍କ ଆସବା ଏଇଟା। ଦେଖୁନ୍, ବଢ଼ିଆ ଲାଗ୍ବା। ତା ପୁରା ବଡି ଦେଖୁନ୍, ଜଙ୍ଗଲ ଥିମ୍ ଅଛେ, ମସ୍ତ ଲାଗ୍ବା ପୁରା, କ୍ୱାଲିଟି ହେ। ଯାହାକେ ମାନେ ଟିକେ ଲୋ ରେଞ୍ଜରେ ଦରକାର, ତ ଏଇ ଜିନିଷଟା ପରଚେଜ କରିବେ, ବଢ଼ିଆ ଲାଗ୍ବା। କାହେଲେ କହିଲେ ହେଭି ଲୁକ୍ ଦେବା ଶାଢ଼ୀରେ। ଆଉ ପ୍ରାଇସ୍ କମ୍। କମ୍ ରହେବା, ଯେନ୍ଟା କି ମାତ୍ର ଆପଣଙ୍କୁ 7500 ଟଙ୍କା ଲାଗ୍ବା, ହେଲା। 7500ରେ ଆପଣ ନେଇପାରବେ, ବହୁତ ହି ସୁନ୍ଦର ଲାଗୁଛି। ତାପରେ ଦେଖୁନ୍। ନୂଆ କଲେକ୍ସନ ଏଇଟା ଆସଲା। ଇହାଦର ଟାଇମରେ ଯଦି ଆପଣ ପରଚେଜ କରବେ, ତ ସବୁ ଶାଢ଼ୀରେ ଆପଣଙ୍କୁ 500, 600, 1000 ଟଙ୍କା ବି କେନ୍ ଶାଢ଼ୀ ଥି, ମାନେ ଆପଣଙ୍କୁ ଇହାଦେ ଡିସକାଉଣ୍ଟରେ ମିଲିଯିବା। ଦେଖୁନ୍, ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା। ଅନଲାଇନର ବି ସୁବିଧା ଅଛେ, ତ ଆପଣ ଅନଲାଇନର ବି ଫାଇଦା ଉଠାଉନ୍, ଯେନ୍ଟା ଅନଲାଇନ ମଗାଲେ ବି ହେଇ ରେଟ୍‌ରେ ଆପଣ ପାଇପାରବେ। ଏଇଟା ଆପଣଙ୍କୁ ପହଲାରୁ 7800 ଟଙ୍କା, 7700 ଟଙ୍କା ଥିଲା, ମାତ୍ର ଇହାଦେ ଆପଣଙ୍କୁ 7200 ଟଙ୍କା ଲାଗ୍ବା, ହେଲା। 7200ରେ ଆପଣ ନେଇପାରବେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଆସଲା। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ। ମସ୍ତ ଲାଗ୍ବା ଏଇଟା ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ଯେନ୍ଟା 7300, 400, 500 ଟଙ୍କା ଥିଲା, ସେଟା ଇହାଦେ ଆପଣଙ୍କୁ ମାତ୍ର 6500 ଟଙ୍କା ଲାଗ୍ବା, ହେଲା ଏଇଟା। 6500। 6500 ଟଙ୍କା ଦେଖୁନ୍। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା 6500ରେ ଏଇଟା। ତାପରେ ଦେଖୁନ୍, ଦେଖମା। ଏଇଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ଆସବା, ବହୁତ ହି ସୁନ୍ଦର କଲେକ୍ସନଟିଆ। ଦେଖୁନ୍, ଆଁଚଲ। ଏଇଟା ଆଁଚଲ। ଶାଢ଼ୀ ଗୋଟେ ହେ। ଅଫର ଶାଢ଼ୀ। ଅଫର ଶାଢ଼ୀ, ଶଙ୍ଖର, ଯେନ୍ଟା କି 8000, 9000 ଟଙ୍କା ଯେନ୍ଟା ପଡୁଥିଲା। ଦେଖୁନ୍, ଆଁଚଲ ଆସବା, ମହୁଲ ବେଟାର ଆଁଚଲ ହେ, ହେଲା। ତାର ସାଙ୍ଗେ ସାଙ୍ଗେ ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ବି ଆସବା। ୱାର୍କ ବି ଆସବା। ଆଉ ଏଇଟା ତାର ଫୁଲ୍ ବଡି। ଏଟା ପୁରା ବଡି ଦେଖୁନ୍। ଦୁଇ ପିସ୍ ଅଛେ ମାତ୍ର। ଦେଖୁନ୍, ବଢ଼ିଆ ଲାଗ୍ବା, ମାତ୍ର 6800 ଟଙ୍କା ଲାଗ୍ବା। 6800ରେ ଶଙ୍ଖ। ଦେଖୁନ୍, 8000 ଟଙ୍କାର ଶାଢ଼ୀ, ଇହା 6800 ପ୍ଲସ୍ ମହୁଲ ବେଟା ଆଁଚଲ ସାଙ୍ଗେ ଆସବା, ହେଲା। ଶଙ୍ଖ ବାଲା ଶାଢ଼ୀ ଯେନ୍ଟା ବହୁତ ହି ଭାଇରାଲ ଶାଢ଼ୀ, ଦେଖୁନ୍ ଆପଣ। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଆସଲା, ବଢ଼ିଆ ଲାଗ୍ବା ଏଇଟା ବି। ତାର ଡିମାଣ୍ଡ ଏତ୍କି ଯେ କହି ନା ହୁଏ, ଯେନ୍ଟା କି ଆମର ପାସେ ପାଞ୍ଚ ପିସ୍, ଛଅ ପିସ୍ ଆସଲେ ବି ଗୋଟେ ହପ୍ତାନୁ ସବୁ ସେଲ୍ ହେଇଯାଏସି। ଦେଖୁନ୍, ଆଁଚଲ, ବ୍ଲାଉଜ ପିସ୍। ପୁରା ବ୍ଲାଉଜ ପିସ୍ ବି ପୁରା ହେଭି କ୍ୱାଲିଟିର। ଏଇଟା ତାର ଫୁଲ୍ ବଡି, କଣ୍ଟ୍ରାଷ୍ଟ କଲର ହେ, ମସ୍ତ ଲାଗ୍ବା, 7300 ଟଙ୍କା ଲାଗ୍ବା, ହେଲା। 7300। ଇହାଦେ ଆମେ ଗୋଟେ ଦେଖମା ବ୍ଲାକ୍ କଲରରେ ଡାନ୍ସିଂ କୁଇନ୍ ଶାଢ଼ୀ, ମସ୍ତ ଲାଗ୍ବା ଏଇଟା ଗୋଟେ ଦେଖୁନ୍। Dancing queen. Dancing queen, ବହୁତ ହି ସୁନ୍ଦର କଲେକ୍ସନଟିଆ। ଦେଖୁନ୍। ଦେଖୁନ୍, ଆଁଚଲ। ଆଁଚଲ, ପୁରା ବଡ଼ ଆଁଚଲଟେ ଆସବା। ଏଟା ତାର ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, ବହୁତ ବଢ଼ିଆ। ମସ୍ତ ଲାଗ୍ବା। ମାତ୍ର 7500 ଟଙ୍କା ଲାଗ୍ବା, ହେଲା। 7500। ପୁରା କ୍ୱାଲିଟି ଜିନିଷ, 7500 ଟଙ୍କା ଦେଖୁନ୍। ଦେଖୁନ୍, ବହୁତ ହି ବଢ଼ିଆ। 8000 ଟଙ୍କାର ଶାଢ଼ୀ 7500 ହେଇଯିବ, ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସଲା। ଲାଇଟ୍ କଲରରେ ଅଛି। ଲାଇଟ୍ କଲର ୟା, ବଢ଼ିଆ ଲାଗ୍ବା। ଦେଖୁନ୍, ଏଟା ତାର ଆଁଚଲ ଆସବା। ଏଟା ଆଁଚଲ। ବ୍ଲାଉଜ ପିସ୍ ଆସବା। ଆଉ ପୁରା କ୍ୱାଲିଟି ଜିନିଷ ଦେଖୁନ୍। ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ମସ୍ତ ଲାଗ୍ବା ଦେଖୁନ୍, କ୍ୱାଲିଟି ଜିନିଷ। ମାତ୍ର 6600 ଟଙ୍କା ରହେବା ହେଲା। 6600, 6600। ଦେଖୁନ୍ କେତେ ଭଲ୍ ଭଲ୍ ଶାଢ଼ୀ ମାନେ ଦେଖୁନ୍, ଆପଣଙ୍କୁ କେତେ ଶସ୍ତା ଶସ୍ତା ଦାମ ଦେଖୁନ୍, ଦେଇ ଦଉଛନ୍। ଇଟା ଗୁଟେ ଦେଖୁନ୍, ଆସଲା କଲେକ୍ସନ। କେନ୍ତା ବର୍ଡର ଦେଖୁନ୍, ପୁରା କାମ ବି ପୁରା ହେଭି ଏ, ମସ୍ତ ଲାଗ୍ବା। ଦେଖୁନ୍ ଆଁଚଲ। ଏ ଦେଖୁନ୍ ଆଁଚଲ। ପୁରା ହେଭି ଆଁଚଲ ସାଙ୍ଗେ ଆସବା। ଏଇଟା ତାର ଫୁଲ ବଡି ଦେଖୁନ୍। ତାର ପୁରା ବଡି। ବହୁତ ସୁନ୍ଦର ଲାଗ୍ବା। ଏଇ ଶାଢ଼ୀ ପହଲାରୁ 8500, 8000 ଟଙ୍କା ପଡୁଥିଲା। ଇହାଦେ ଆପଣଙ୍କୁ ଲାଗ୍ବା ମାତ୍ର 7700 ଟଙ୍କା ହେଲା। 7700। ଦେଖୁନ୍, 7700ରେ ଦେଖୁନ୍, ଆପଣ ନେଇ ପାରବେ କଲେକ୍ସନ। ଦେଖୁନ୍, ଏଇଟା ଗୁଟେ କଲେକ୍ସନ ଦେଖୁନ୍ ଆସଲା। ସବୁ ଚଉଡ଼ା ଚଉଡ଼ା ବର୍ଡର, ସବୁ ୟୁନିକ୍ ପିସ୍ ମାନେ ଦେଖୁନ୍ ଏଇଟା। ଏଇଟା ସବୁ ସିଙ୍ଗଲ ପିସ୍ ମାନେ ହେ, ବହୁତ ହି ସୁନ୍ଦର ଲାଗ୍ବା। 500 600 ଟଙ୍କା ପର୍ ଶାଢ଼ୀ ଥି ସବୁ ଶାଢ଼ୀ ଥି କଟି ଯାଇଛେ ଦେଖୁନ୍। କଟି ଯାଇଛେ ଦେଖୁନ୍। ଏଇଟା ବି ଦେଖୁନ୍, 8000 ପ୍ଲସ୍ ରେଟ୍ ଥିଲା, ଏଇଟା ବି ଆପଣଙ୍କୁ ଇହାଦେ ମାତ୍ର 7700 ଟଙ୍କା ଲାଗ୍ବା ହେଲା। 7700 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ ଗଛର ଡିଜାଇନ। ଇ ଶାଢ଼ୀ ଗୁଟେ ଦେଖୁନ୍, ଇତାର ଯେନ୍ଟା ଆସି କି ନା 11,000, 12,000 ଟଙ୍କାର ଶାଢ଼ୀ ଆସି। ଦେଖୁନ୍, ମସ୍ତ ଲାଗ୍ବା। ଏଇଟା ଦେଖୁନ୍, ଆଁଚଲ। ଆଁଚଲ। ଏଇଟା ତାର ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ତାର ଫୁଲ ବଡି ଦେଖୁନ୍। ତାର ପୁରା ବଡି। ବହୁତ ହି ସୁନ୍ଦର ଲାଗ୍ବା, ମାତ୍ର 7600 ଟଙ୍କା ରହେବା ହେଲା। ଦେଖୁନ୍, 7600। ପୁରା ହେଭି ୱାର୍କ ସାଙ୍ଗେ ଅଛେ, 7600 ଟଙ୍କା ରହେବା ଦେଖୁନ୍। ଦେଖୁନ୍, ବହୁତ ହି ବଢ଼ିଆ ଅଛି। ଦେଖୁନ୍, 7600ରେ ଆପଣମାନେ ନେଇପାରିବେ। ଦେଖୁନ୍, ଏଇଟା ଯେନ୍ଟା ବହୁତ ହି ମାନେ ଥିମ୍‌ର ଶାଢ଼ୀ ହେ, ଜଙ୍ଗଲ ଡିଜାଇନ। ଦେଖୁନ୍, ଆଁଚଲ ପୁରା ହେଭି ଆଁଚଲ ଆସବା। ତାର ସାଙ୍ଗେ ସାଙ୍ଗେ ଏଇଟା ତାର ଫୁଲ ବଡି ଦେଖୁନ୍। ତାର ପୁରା ବଡି ଦେଖୁନ୍। ପୁରା କ୍ୱାଲିଟି ଲାଗ୍ବା ଦେଖୁନ୍, ମସ୍ତ କଲେକ୍ସନଟେ। ଏଇଟା ଆପଣଙ୍କୁ ଆସବା 8500 ଟଙ୍କା ହେଲା। 8500। ଏଇଟା ପହଲାରୁ 9000 ଟଙ୍କା ପଡୁଥିଲା, ଆପଣ ସବୁ ଭିଡିଓ ଦେଖିବେ ତ ଜାନିଯିବେ। ଏଇଟା ଦେଖୁନ୍, କୁଆ ମାଠିଆ। ଥିମ୍ ବାଲା ଶାଢ଼ୀ। ସବୁ ଟାଇପ୍‌ର କନସେପ୍ଟର ଶାଢ଼ୀ ମାନେ ଦେଖମା, ଯେନ୍ଟା କହୁଥିଲି ଭିଡିଓରେ ଦେଖୁନ୍। ଦେଖୁନ୍, ଆଁଚଲ ଦେଖୁନ୍, ପୁରା ହେଭି ଆଁଚଲ ବି ହେ। ଦେଖୁନ୍, ଫୁଲ ବଡି, ଦେଖୁନ୍, କୁଆ ମାଠିଆ। ମସ୍ତ ଲାଗ୍ବା। ଏତାର ରେଟ୍‌ଟା ଆପଣ ଟିକେ ମତେ ମେସେଜ କରିବେ ତ ବତେଇ ନେମି, କାଏଁ କହିଲେ ହଲଚଲ ମଚି ଯିବା, ଏତାର ରେଟ୍ ଯଦି ବତେଇ ନେମି ବେଲେ ଇହାଦେ। ହେତ୍କି ଶସ୍ତା ଅଛି ଭାବୁନ୍। ଦେଖୁନ୍, ବଢ଼ିଆ ଲାଗ୍ବା। ଏଟା କୁଆ ମାଠିଆ ଦେଖଲା, ଜଙ୍ଗଲ ଶାଢ଼ୀ ଦେଖମା, ଇହାଦେ ଆମେ ଦେଖମା ବର୍ଷା ରାଣୀର ଶାଢ଼ୀ। ଦେଖୁନ୍, ନୂଆ ଥିମ୍, ଯେନ୍ଟା କି ଆମର ବର୍ଷା ସିଜନ ଆସବା କିଛି ମାସେ 1.5 ମାସରେ। ଦେଖୁନ୍, ଆଁଚଲ। ଆଁଚଲ, blouse piece. Blouse piece plain ଆସବା। ଆର୍ ସବୁ କନସେପ୍ଟ ବାଲା ଶାଢ଼ୀ ମାନେ ଦେଖୁନ୍। ପୁରା ଇ ଶାଢ଼ୀ ମାନେ ଆପଣ ମାନେ ମାର୍କେଟରେ ବହୁତ ଗୁଟେ ଦୁଇଟା ଜାଗାନୁ ଯେନ୍ଟା ଦେଖବାର୍ କେ ମିଲୁଥିଲା, ହେଇ କଲେକ୍ସନ ମାନେ ଦେଖୁନ୍। ଖୋଜବେ ବେଲେ ବି ନା ପାନ୍, ଦେଖୁନ୍। ମସ୍ତ ଲାଗ୍ବା, 8500 ଟଙ୍କା ରହେବା ହେଲା। 8500 ଟଙ୍କା ଦେଖୁନ୍, ପୁରା ପାଏନ୍ ବର୍ଷିଲାଟା କ୍ଲିୟର ଜଣା ଯାଉଛି। ଦେଖୁନ୍, ଇଟା ଦେଖୁନ୍ ଗୁଟେ କଲେକ୍ସନ। ସବୁ ଟାଇପ୍‌ର ଇ ଜଙ୍ଗଲ ଥିମ୍‌ର ଆପଣଙ୍କୁ ତିନିଟା କ୍ୱାଲିଟି ଯେନ୍ଟା ଦେଖାମି କହୁଥିଲି, ପହଲାରୁ ଟିକେ ଲୋ କ୍ୱାଲିଟି ଦେଖାଲି, ତାପରେ ମିଡିୟମ, ଏଇଟା ସବୁଥିରୁ ହାଇ କ୍ୱାଲିଟି, ହାଇ କ୍ୱାଲିଟି। ଯେନ୍ଟା କି ଆପଣ ଆଁଚଲ ଦେଖିଲେ ଜାନିଯିବେ। ଏଇଟା ଦେଖୁନ୍ ଆଁଚଲ। ଦେଖୁନ୍, ପୁରା ହେଭି ଆଁଚଲ ହେ। ଆଉ ଏଇଟା ତାର ଫୁଲ ବଡି ଦେଖୁନ୍। ତାର ପୁରା ବଡିଟା ଦେଖୁନ୍। ବ୍ଲାକ୍ ଲଭର ମାନଙ୍କର ଲାଗି ସବୁଥିରୁ ବେଷ୍ଟ କଲେକ୍ସନ ହେ ଏଇଟା। ଦେଖୁନ୍, ଇତାର ରେଟ୍‌ଟା ହିଡେନ୍ ରହେବା। ଆପଣ ସ୍କ୍ରିନଶଟ ମାରବେ, ମତେ ପଚରାବେ, ଇତାର ରେଟ୍ ବି ଆପଣଙ୍କୁ 1000 ଟଙ୍କା ଡିସକାଉଣ୍ଟ ହେଇଯାଇଛେ ଇ ଶାଢ଼ୀ ଥି ବି। ଦେଖୁନ୍, ଏଇଟା ଗୁଟେ କଲେକ୍ସନ ଆସବା, ମସ୍ତ ଲାଗ୍ବା। ପିଙ୍କ ପର୍ପଲ ଧଡ଼ିରେ। ପିଙ୍କରେ ପର୍ପଲ ବର୍ଡର, ଆଁଚଲ ତ ହେଭି ଆଁଚଲ ହେ ପୁରା। ଆଉ ଏଇଟା ତାର ଦେଖୁନ୍, ଫୁଲ ବଡି ଆସବା, ମସ୍ତ ଲାଗ୍ବା। ଗୁଟେ ନୂଆ କମ୍ବିନେସନରେ। ବ୍ଲାଉଜଟା ବି ଦେଖୁନ୍, ପୁରା ବହୁତ ସୁନ୍ଦର ଆସବା। ତାର ବ୍ଲାଉଜ ପିସ୍ ଗୁଟେ ଯଦି ନେବେ ବେଲେ କମ ସେ କମ ଆପଣଙ୍କୁ ଏଇଟା ପର ମିଟର 1000 ଟଙ୍କା ପଡ଼ବା। ଦେଖୁନ୍। ହେନ୍ତା ହେତ୍କି ହେଭି କାମ ହେଇଛେ। ଦେଖୁନ୍, ତାରପରେ ଦେଖମା। ଇହାଦେ ଆମେ ଦେଖମା, ମାନେ ଛଅ ଧଡ଼ିରେ କିଛି କଲେକ୍ସନ ଦେଖମା। ତାର ସାଙ୍ଗେ ସାଙ୍ଗେ ସପ୍ଟାର କିଛି ୱାର୍କ। ଦେଖୁନ୍, ଇ ଶାଢ଼ୀ ଦେଖୁନ୍। କ୍ୱାଲିଟି ଲାଗ୍ବା ଦେଖୁନ୍। ବହୁତ ହି କଲରଟା ତ ବହୁତ ହି କ୍ୱାଲିଟି ଲାଗୁଛେ। ଦେଖୁନ୍, କଣ୍ଟ୍ରାଷ୍ଟ କଲର ହେ, ଗ୍ରେ କଲରରେ ଆମର ବ୍ଲାକ୍ ଫୁଲ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ। ମସ୍ତ ଲାଗ୍ବା, ପୁରା ହେଭି ଜିନିଷ ହେ ଏଇଟା, ଯେନ୍ଟା କି 8000, 8500 ଟଙ୍କା ଯେନ୍ ଜିନିଷ ପଡୁଥିଲା, ଇହାଦେ ଆପଣଙ୍କୁ 7500 ଟଙ୍କା ପଡବା ହେଲା। 7500 ମିଲି। 7500 ଟଙ୍କା ପଡବା, ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍, ମସ୍ତ ଲାଗ୍ବା। ଏଇଟା ଦେଖୁନ୍, ବହୁତ ହି ଗର୍ଜିୟସ୍ କଲେକ୍ସନ। ପୁରା କ୍ୱାଲିଟି ଜିନିଷ ହେ। ଏଇଟା ପହଲାରୁ 8000 ଟଙ୍କା ଲେଖା ପଡୁଥିଲା। ଦେଖୁନ୍, ମସ୍ତ। ଇହାଦେ କେତେ ପୁରା ଅଫର ରେଟ୍। ଅଫର ରେଟ୍ ଲାଗ୍ବା। ବହୁତ ହି ସୁନ୍ଦର କଲେକ୍ସନଟା, ମାତ୍ର 7400 ଟଙ୍କା ଲାଗ୍ବା ହେଲା। 7400। 7400 ଟଙ୍କା ଲାଗ୍ବା। ପ୍ରାଇସରେ ଆପଣମାନେ ନେଇପାରବେ। ଇତାର ଗୁଟେ ଦେଖୁନ୍ ଆସଲା ପିଙ୍କ କଲର। ମସ୍ତ ଲାଗ୍ବା ଇଟା। ଦେଖୁନ୍, ଇ ଶାଢ଼ୀଟା ପହଲାରୁ 9700, 800 ଟଙ୍କା ରେଟ୍ ଥିଲା। ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ବଢ଼ିଆ ଲାଗ୍ବା, ମସ୍ତ ଲାଗ୍ବା ଏଇଟା ବି। 9300 ଟଙ୍କା ଲାଗ୍ବା ହେଲା ଇହାଦେ। 9300, 9300 ଟଙ୍କାରେ ଦେଖୁନ୍ ଆପଣ। ଏଇଟା ତାର ବ୍ଲାକ୍ କଲର ଆସବା ଦେଖୁନ୍। ବ୍ଲାକ୍‌ର। ତ ଦୁଇଥିର ଭିତରୁ ଆପଣ ଯେନ୍ଟା ବି ମାନେ ପସନ୍ଦ ଲାଗ୍ବା ଆପଣଙ୍କୁ। ଜଲ୍ଦି ଜଲ୍ଦି ଅର୍ଡର କରୁନ୍। ଦେଖୁନ୍, ଇଟା ଗୁଟେ ଦେଖୁନ୍, କଲେକ୍ସନ ଆସଲା 10 ଇଞ୍ଚି ବର୍ଡରରେ। 10 ଇଞ୍ଚି ବର୍ଡରରେ ଷ୍ଟାର। ମଷ୍ଟାର୍ଡ ୟେଲୋ, ତାର ସାଙ୍ଗେ ସାଙ୍ଗେ କଫି ବର୍ଡର। ବହୁତ ହି ସୁନ୍ଦର କଲେକ୍ସନଟେ ଦେଖୁନ୍, ମସ୍ତ ଲାଗବା। ମାତ୍ର 6600 ଟଙ୍କା ରହେବା, ହେଲା। 6600। 6600 ଟଙ୍କା, ଦେଖୁନ୍। ତାପରେ ଦେଖୁନ୍। ଇଟା ଗୁଟେ ଦେଖୁନ୍, ଆସଲା ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟା ଅଛେ। ଡବଲ ଷ୍ଟାର ସପ୍ଟା ଦେଖୁନ୍, ବହୁତ ହି ସୁନ୍ଦର ଲାଗବା ଦେଖୁନ୍, କ୍ୱାଲିଟି ଜିନିଷ। ଯେନ୍ଟା କି ଇଟା ପହଲାରୁ 9300, 400 ଟଙ୍କା ପଡୁଥିଲା, 8800 ଟଙ୍କା ମାତ୍ର ଇହାଦେ। ଇଟା ଦେଖୁନ୍, 8800 ଟଙ୍କା। 8800 ଟଙ୍କା ମାତ୍ର ଦେଖୁନ୍ ଆସବା ଇଟା। ନେଇ ପାରବେ। ତାପରେ ଦେଖମା। ଇଟା ଗୁଟେ ଦେଖୁନ୍ କଲେକ୍ସନ ଆସବା। ଇଟା ବି ଦେଖୁନ୍, ଡବଲ ସପ୍ଟାରେ ଅଛେ। ପୁରା କ୍ୱାଲିଟି ଜିନିଷ ମାନେ ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଆଁଚଲ। ଆଁଚଲ। ଏଇଟା ତାର ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଡବଲ। ବହୁତ ସୁନ୍ଦର କଲେକ୍ସନ। ଏଇଟା ବି ପହଲାରୁ 8500 ଟଙ୍କା ଯେନ୍ଟା ପଡୁଥିଲା, ଇହା 7700 ଟଙ୍କା ଲାଗବା। ଦେଖୁନ୍, 7700। 7700 ଟଙ୍କା। ନେଇ ପାରବେ। ଦେଖୁନ୍, ତାପରେ ଇ ଶାଢ଼ୀର କ୍ୱାଲିଟି ଦେଖୁନ୍, କେନ୍ତା ବଢ଼ିଆ ଲାଗବା। ସପ୍ଟା ଡିଜାଇନ ଦେଖୁନ୍, କେତେ ବଢ଼ିଆ ଦେଇଛେ, 10 ଇଞ୍ଚ ଭିତରେ ସପ୍ଟା। ଦେଖୁନ୍, କଣ୍ଟ୍ରାଷ୍ଟ କଲର ହେ। ଏଇଟା ଦେଖୁନ୍, ଆଁଚଲ। ଆଁଚଲ। ଏଇଟା ତାର ବ୍ଲାଉଜ ୱାର୍କ ଆସବା। Blouse piece work. ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ତାର ଫୁଲ ବଡି ଆସବା। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗବା। କ୍ୱାଲିଟି ଜିନିଷ ଦେଖୁନ୍, ମସ୍ତ ଲାଗବା। ପହଲାରୁ ଏଇଟା 9.5, 10,000 ଥିଲା, ଇହାଦେ ଆପଣଙ୍କୁ ସେଇଟା 8300 ଟଙ୍କା ଲାଗବା। ଦେଖୁନ୍। ଇ 9300 ଟଙ୍କା ଲାଗବା, ହେଲା। 9300ରେ ଦେଖୁନ୍, ଆପଣଙ୍କୁ ମିଳିଯିବା। ଆଉ ଇହାଦେ ଆମେ ଦେଖମା ଇ ଟାଇପର କଲେକ୍ସନ, ଯେନ୍ଟା କି 10,000 ଟଙ୍କା ଥିଲା। ଏଇଟା ଦେଖୁନ୍, କ୍ୱାଲିଟି ଜିନିଷ ହେ। ଅଟକା। କ୍ୱାଲିଟି ଜିନିଷ ହେ, ମସ୍ତ ଲାଗବା। ଯେନ୍ଟା 11,000, 12,000 ଟଙ୍କା ପଡୁଥିଲା କି ନା ଏଇଟା, ସେଟା ଇହାଦେ ରେଟ୍ କମି ଯାଇଛେ ପୁରା। ଦେଖୁନ୍, 9800 ଟଙ୍କା ହେଇଛେ, ହେଲା, ମାତ୍ର। 9800 ଟଙ୍କା। 9800 ଟଙ୍କା ମାତ୍ର। ଏଇଟା ଗୋଟେ ଦେଖୁନ୍, ପୁରା କ୍ୱାଲିଟି ଜିନିଷ ହେ, ଦେଖୁନ୍। ଏଇଟା ଦେଖୁନ୍, ସପ୍ଟାର ଡିଜାଇନ, ପୁରା ସପ୍ଟା ବାନ୍ଧର ବେଷ୍ଟ କମ୍ବିନେସନ। ଦେଖୁନ୍, ଆଁଚଲ। ଏଇଟା ତାର ଫୁଲ ବଡି। ଫୁଲ ବଡି। 11,000, 11,500 ଟଙ୍କାର ଶାଢ଼ୀ ଏଇଟା ଦେଖୁନ୍। 10,200 ଟଙ୍କା ଲାଗବା, ହେଲା। 10,200 ଟଙ୍କାରେ ଦେଖୁନ୍, ଆପଣ ନେଇପାରବେ। ଦେଖୁନ୍, ଏଇଟା ଗୋଟେ, ଏଇଟା ବି ତ ମୁଇଁ ଦେଖିଥିଲି, ଯେନ୍ଟା କି ଭିଡିଓରେ ବଢ଼ିଆ ଲାଗବା। ଏଇଟା ବି ସବୁଥି ହେଇ 10,200 ଲାଗବା। ଏଇଟା ଗୋଟେ ଦେଖୁନ୍ କଲେକ୍ସନ ଆସଲା, ଏଇର ଲାଷ୍ଟ କଲେକ୍ସନ ଏଇଟା। ଇଆଡ଼ୁ ଦେଖମା, ଦେଖୁନ୍, ମସ୍ତ ଲାଗବା, ପୁରା କ୍ୱାଲିଟି ଜିନିଷ ଏଇଟା। ଶାଢ଼ୀ ପିନ୍ଧଲେ ତ ଭିଡ଼ ଭିତରେ ବାରି ହେବେ ଏଇ କଲେକ୍ସନ ମାନଟା ପିନ୍ଧଲେ। ଏ ଦେଖିଲେ ଆଁଚଲ। ଏ ଦେଖୁନ୍ ପୁରା ଫୁଲ ବଡି ଦେଖୁନ୍। ବହୁତ ହି ଗର୍ଜିୟସ୍ ଦିଶୁଛେ। କଣ୍ଟ୍ରାଷ୍ଟ କଲରରେ ଅଛେ, ବଢ଼ିଆ ଲାଗବା। ଏଇଟା ବି 11,000, 12,000 ଟଙ୍କାର ଶାଢ଼ୀ ମାତ୍ର 10,300 ଟଙ୍କା ଲାଗବା, ହେଲା। 10,300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। କଲେକ୍ସନ ବହୁତ ହି ସାରା ଅଛେ, ଲେକିନ୍ ସବୁ କଲେକ୍ସନ ତ ଭିଡିଓରେ ଦେଖେ ନାହିଁ। ଆପଣମାନେ ଦୁକାନକେ ଆସୁନ୍, ଆଉ ବି ବଢ଼ିଆ ସେ ଚଏସ୍ କରି ନେଇପାରବେ। ସବୁ ନୂଆ ନୂଆ ଖାସ୍ ଖାସ୍ କଲେକ୍ସନ ଆଇଛେ, ଆଉ ସବୁ ଅଫର ପ୍ରାଇସରେ ମିଲୁଛେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡିଓ। ବେସ୍। ତ କେନ୍ତା ଲାଗଲା ଆଜିର ଭିଡିଓ କମେଣ୍ଟ ଦେଖୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓ। ଜୟ ମା। ଜୟ ମା ସମଲେଇ।